Chapei, chapei, hada mu sa ti ya. Pu sa. Lo mu sa. I mue pe tu li yu gu yua ti ba ya. Hawe ya mu sa. Li yua ti. Lo mu sa, li thong bu bong la nai yo ya. Ya da mu kho long, ma ta khu gong la ga lo do mu sa. Te ha tham ma wa, ha li yu. Long ma pai do mu sa, ha klei nia ha pua ya cha ma. Mue wa ya do mu sa, o la nai li, ha ga phlo lo cha gong e, long ta me cha ma lo. Ya no, ba da lo, ma da ya ka no, sa mu, mu kho long no. Wei, hai ti ye. O kho nai, a che e khua, e ta klai no mo. Tei lo cha diu, long ya kla me ya chu ka yang tei plau. Long ka le gu ga no. Lăn ne ba ok long khi, mue ta sa, ya da le ya me. Tha no ba len na, i mue ya no, tei mai. Cha mo la ga no, le ya lek long thong, a mai tha yo thong, cha ma lo. Tei lo lo, ya ya o dai tei bơ le, ya ma kli lo. Me na thu nai ma nia do, su wi a mei pi no lo. Mu ya phu mu, a mei mo pi u. Ga ba ta no, long ya ta kle chu. Mu ya ta no mi i, ta sha lo. Ya lu ta mei di la ya. Ke khe hu, ke cheng kui lu ta ga ya bu. Su wi kha, ma ni cheng kui no pha ma to. Ya ya kho ma mu la e, ma te ya le i do. Cheng kui e tho no lo su. Che e ma ong a me, ku ni di lo. Ba ka to e ma kha. Ya lu ta te yu no, lo khe kho, li seng khe lo. Pha tu pha, ke cheng kui, ya wi ya. Khe wi no. Mu ya, su wi. Khe wi lo. Ya cho e, i khla ke cheng kui na ho. Cheng kui ya. Pu mu su wi, ka cho ti pu khua e ta kai no, mue na sa ma lo sa ya pu. Ta, pu mu no lo ba no ma i. ယူဒူတၢ်မုၢ်လၢ်ယိာ် အီတၢ်ရၤလီၤ, တၢ်အံၤအီတၢ် မုၢ်ဘၣ်ဆူၣ်နၤလီၤ. ပူမုၢ်အ့ၣ်ဆူၣ်နၤတၢ်စခၢၣ်, မၢလီၤထံၣ်ဆၣ်စခၢၣ်လ့ဖျိးလီၤ, မၤဘျီတၢ်မ့ၢ်သးအ့ၣ်ဟီ. မုၢ်နၤထီၣ်လၢကၠါယိာ်, မုၢ်ဆူၣ်နၤတၢ်စခၢၣ်, တၢ်သးအ့ၣ်လၢမၤဘၣ်, မုၢ်နၤအီတၢ်လီၤသးနီၢ်ဆူၣ်အ့ၣ်တၢ်. အ့ၣ်နီၢ်မါ, တၢ်ပူမုၢ်နီၢ်, တၢ်စဆူၣ်မူ ဒီးပၢၣ်လီၤယၤ, ဘ့ၣ်လီၤမ့ၢ် တၢ်သ့ၣ်မၤယၤပူ. တၢ်ယိာ်လိကျီၢ်ဆၢ, မုၢ်နၤသးပ့ၢ်ဆၣ်မၤလီၤ. ပူမုၢ်, နဒါလိာ်သးလံအဲၣ်တကျဲဘၢဖၢယၤဧါ, အ့ၣ်လၢဒါဝါ, ဒံဒါခွါနီၢ်ဖၢယၤပူ. ပညါတၢ်, ပမုၢ်နၤကလီအ့ၣ်ပူ, ပလံၤဒၣ်ဝဲ, လံၤယၤပူ. ကၠီအဲၣ်, နကၠီသးလၢဂၤလီၤမ့ၢ်, နဆူၣ်မနီၤလဲၣ်. ဆူၣ်မနီၤမ့ၢ်ဆူၣ်, ဆတၢ်ယူၤလၢဆတူၢ်နိနီၤ, ယထဲဖးယံၤဒၣ်လီၤ. စဘီခိၣ်, တၢ်မၤတၢ်, ဆဆူၣ်မနီၤစးနီၤတူၢ်အကၠီအဲၣ်. နီၢ်စးအ့ၣ်ဆူၣ်, ကတီၢ်လ့ နတၢ်မၤပျံၤပျါဒံးယခိၣ်. စဝဲဒၣ်ယိာ်ကၠီအဲၣ်, မုၢ်ဖးအီတၢ်နီၢ်အ့ၣ်ဂီၤနီၤ, ယၤလၢခီၣ်ဖးနီၢ်ဆိအ့ၣ်, တၢ်ခီၣ်ဘၣ်ဒံးကၠီအဲၣ်ယိာ်, ဆူစဘီ, ပတူၢ်ဂံၢ်လၢမၤစံး. ကၠီအဲၣ်ဒ်ဖျိလီၤသး, လၢစုဖီခိၣ်ခီၣ်, မုၢ်အီဘၣ်သး, ထီအလီၤစၢ်လီၤပာ်အီလၢဃံ, ကၠီအဲၣ်အ့ၣ်လီၤ, စုဂံၢ်မန့ၢ်ဧါ. လီၤဆၢသံပ့ၢ်ကၠီအဲၣ်ဒိၣ်, စုဂံၢ်အ့ၣ်လၢနဲၣ်ဘၣ်, ဟဲဟိနဲၣ်ခွဲလီၤလီၤကၠီအဲၣ်. စုဂံၢ်, ကၠီအဲၣ်တၢ်လီၤဆၢဖျိအိၣ်နီၢ်ဂၤအံၤ, မုၢ်အီထီၣ်စုဂံၢ်လီၤနဲၣ်လီၤ, မုၢ်အီပျံၤတၢ်စုဂံၢ်လၢဂၤလီၤ. ကၠီအဲၣ်, လီၤဆၢနိၣ်ဖျံး, ခါဒံးသးနီၤ, စုဂံၢ်, ထီၣ်ဘၣ်, ဒါဘၣ်လၢဃံကၠီအဲၣ်ဟီ. ဆံးကၠါ, ယၤကၠါ, ဆကူခါ, ကၠီအဲၣ်မထီၣ်ဖး, ကၠီအဲၣ်တိာ်ပာ်လီၤနၤဘိယီၤဆူ. အိ, လီၤဆၢသံ, နဲၣ်ဘၣ်ကါ, ခွါသးအါ, စုဂံၢ်သးမဲဘၣ်တစး. စုဂံၢ်, ပ့ၢ်နတၢ်မစုလီၤဒိၣ်, ကၠီအဲၣ်မကၠဲကွဲးကနီၤ, ဂ့ၤ, ဂ့ၤပျၢ်ကၠီခဲ. ကၠီအဲၣ်ဒံးစုဂံၢ်ယိာ်, အ့ၣ်ဘၣ်လီၤစး, ကၠီ အ့ၣ်နီၢ်မါ, သးဆဲးအသၢအအွး နမသံဧါ. Ke